ສະຫວັດດີຄັບ ເພື່ອນໆ ພີ່ໆ FC ຝັ່ງໄທຝັ່ງລາວເນາະ. ຕອນນີ້ບ່າວແຕ້ມກະຢູ່ທີ່ວັດພາສີຈະເລີນເນາະ. ເຍອະມາກ ຜູ້ຄົນເຍອະມາກເລີຍ. ແຕກຕ່າງກັບບ້ານຜົມຫຼາຍເນາະພີ່ນ້ອງ. ອໍ ແຕ່ວ່າທາງລາວນີ້ບໍ່ໄດ້ເປັນແບບນີ້ເດ້ພີ່ນ້ອງ. ລອຍກະທົງນີ້ຊິພາກັນກິນເຫຼົ້າແລ້ວ. ຂະໜາດວ່າບໍ່ແມ່ນອັນນີ້ເນາະ ບໍ່ແມ່ນຢູ່ໃນແຖວຂ້າງໃນພີ່ນ້ອງ, ອັນນີ້ຢູ່ແຖວຂ້າງນອກ. ຄັນໄປແຖວສະຫຍາມ ແຖວສະຫຍາມພາລາກອນເນາະ ໜ້າຊິຄຶກຄື້ນກວ່ານີ້ນະ. ມື້ນີ້ບ່າວແຕ້ມກໍໄດ້ມາຖ່າຍໃກ້ໆກັບໝ່ອງເຈົ້າຂອງເຮັດງານນີ້ແຫຼະພີ່ນ້ອງ, ບໍ່ໄດ້ໄປໄກມື້ນີ້. ທີ່ມີເພື່ອນໆ ພີ່ໆ ເພິ່ນແນະນຳມາເນາະ ວ່າໃຫ້ຖ່າຍວັນລອຍກະທົງ ຢ່າລືມເດີວ່າຊັ້ນ ຖ່າຍມາໃຫ້ເບິ່ງແດ່. ມື້ນີ້ກະໄດ້ໂອກາດໜ້ອຍດຽວເນາະພີ່ນ້ອງ, ບໍ່ໄດ້ມີເວລາໄປໄກ ຂະໜາດວ່າຢູ່ແຖວນີ້ເນາະ. ອັນນີ້ກໍຄືວັດພາສີຈະເລີນນະ, ຈະເຫັນວ່າຜູ້ຄົນເຍອະມາກເລີຍນະ. ແຖວນີ້ໄມ່ມີນັກທ່ອງທ່ຽວຄັບ ຈະມີແຕ່ຄົນໄທນະຄັບ. ເປັນຕາມ່ວນພີ່ນ້ອງ, ເປັນຕາມ່ວນກວ່າຢູ່ທາງບ້ານຜົມເລີຍ. ແລ້ວກໍມີເຈົ້າໜ້າທີ່ດູແລຮັກສາຄວາມປອດໄພດ້ວຍນະ, ໄມ່ໃຊ່ທຳມະດານະຄັບ. ທ່ານນີ້ແລ້ວກໍເຂົ້າໄປຂ້າງໃນໄດ້ເລີຍນະຄັບ ໄປລອຍກ່ອນນະຄັບ ແລ້ວຂອງຖືກໆກໍຢູ່ຊ້າຍມືທ່ານນະຄັບ ທ່ານເຂົ້າໄປນີ້ນະຄັບ ຈະມີເຈົ້າໜ້າທີ່ຈຳໜ່າຍຢູ່ນະຄັບ ໃຫ້ທ່ານໄດ້ເລືອກ. ນີ້ຊິເຫັນໄດ້ວ່າມີເຈົ້າໜ້າທີ່ຮັກສາຄວາມປອດໄພພີ່ນ້ອງ. ດີໆເນາະ ເມືອງໄທ ສຸດຍອດເລີຍຄັບ. ເຍອະເລີຍນະພີ່ນ້ອງ ຂ້າງໃນນະ. ບ່າວແຕ້ມກໍບໍ່ໄດ້ຖ່າຍຍາວເນາະຄລິບນີ້. ເຈົ້າໜ້າທີ່ດູແລດີເດ້ພີ່ນ້ອງເອີຍ. ອາດຊິມີແບບເດັກ ເດັກນ້ອຍເນາະ ເພິ່ນກະຕ້ອງມີເຈົ້າໜ້າທີ່ຄອຍແນະນຳ ຄອຍເບິ່ງແຍງເນາະພີ່ນ້ອງ. ມີກະທົງມາແລ້ວ ເດີນຕົງແລະຊິດຂວາ. ສວຍງາມຄຶກຄື້ນ. ຢູ່ບ້ານຢູ່ທາງລາວນີ້ບໍ່ໄດ້ເປັນແນວນີ້ເດ້ພີ່ນ້ອງເອີຍ. ຢູ່ໄທນີ້ເປັນຕາມ່ວນກວ່າເນາະ. ບ່າວແຕ້ມບໍ່ໄດ້ມີໂອກາດໄປຖ່າຍແຖວໃນເມືອງເນາະ ແຖວແບບນັກທ່ອງທ່ຽວຫຼາຍໆນະ. ມື້ນີ້ກໍໄດ້ມາຖ່າຍຢູ່ແຖວໃກ້ໆໝ່ອງເຈົ້າຂອງເຮັດງານນີ້ແຫຼະພີ່ນ້ອງ, ວັດພາສີຈະເລີນ. ແຕ່ວ່າກໍຄົນເຍອະມາກເລີຍນະ. ນີ້ເຈົ້າໜ້າທີ່ດູແລ ທີ່ມີເຈົ້າໜ້າທີ່ດູແລທຸກຈຸດເລີຍພີ່ນ້ອງ. ອັນນີ້ລິມນ້ຳ ກໍມີເຈົ້າໜ້າທີ່ຄອຍບອກ ຄອຍລະວັງ. ໜ້າຮັກມາກຄັບຜົມ, ເຈົ້າໜ້າທີ່ກໍແນະນຳເປັນຢ່າງດີເລີຍ. ໄປ ສຳລັບຄລິບນີ້ບ່າວແຕ້ມຂໍຈົບສ່ຳນີ້ແຫຼະຄັບ. ເຈີກັນໃໝ່ຄລິບໜ້າຄັບຜົມ. ຄລິບນີ້ສະຫວັດດີຄັບ.